ཟ་མ་དེ་གི་རྫོང་མང་ཟིག་ང་ནས་ཀྱ་དེ་ཉོ་ན་ཡིབ་ཟེར་ན་ཅིག་ཉོ་ས་ལྷུང་ནི་མ་རེད། དེ་ཡིད་ཁ་མི་བདེ་ནི། རྒྱ་ཚང་གི་ཆི་ཟེར་རུང་གི་ཧྥང་ཝེ་ཡིན་ན་ཟེར་མ། ཨོ་དེ་དེ་མོ་ཡིད་ཁ་མི་བདེ་ནི་ཟ་མ་ཟ་བྱ་མི། ད་ཁེ་ཆི་ཟོས་ན་སྐྱུག་འཇོག་ནི། ཁེ་ཆི་ཟིག་འཐུང་ན་སྐྱུག་འཇོག་ནི་དེ་མོ་ཟ་ལོ་བ། ཟླ་བ་གཅིག་གཉིས་སོང་བ། ནུབ་ཚིགས་ངས་ཞིབ་ཉིན་དེ་རི་དྭགས་རྒྱུ་ན། ཆར་བ་མ་ནས་ལོང་བ་ཟེར་གྱི་སྟོད་དུ་ན་རི་དེ་ཡོད། ངས་ནུབ་ཚིགས་གཅིག་གཉིས་དེ། དེ་སྤྲུལ་སྐུ་གནང་བ་སྤྲུལ་སྐུ་དེ། སུ་རེད་དམ་གི་སུ་བཞི་དེ་དེ་མོ་གནའ་གི་འབྲུག་ལེབ་དེ་མོ་ཆུང་ཆུང་སྔོན་པོ་རེད། དེ་མོ་ཟིག་གང་དང་དེ་མོ་ཡིན་ད་ནི་ཧ་ཧ་ཟེར་ཁ་སྣབས་ཟམ་པ་ངས་ད་ནི་ངི་ལག་འཇུག་ཡ་འདི་མཐོང་བར་སྟོན་ང་ཟེར་ནི་ཟིག་ཉ། གཅིག་བལྟས་ཡ་ད་སྣ་ད་ཚོ་གི་ནི་ཚ་མོ་སེན་འཇོག་འཇོག་ཟེར། ཧ་བ་ཅིག་མཐོང་བ་སྟོན་འདྲ་འདྲ་བསམ་པ་ད། ད་ཕྱིར་ང་མཐོང་དོན་དགོ་བསམ་ངས་མཐོང་དོན་ནི་ཟིག་ཡ། དེ་ང་ངི་ན་དག་དེ་གི་གྲངས་འཇོག་མྱོང་བ་དེ་མོ་སྤྲུལ་སྐུ་ཡ་མཚན་ཅན་ཡིན། ངོ་མི་ཅན་གི་ཡིན།